ܒܘܬ ܣܦܪܬܢ ܗܐ ܩܘܪܒܐ، ܗܐ ܩܘܪܒܐ. ܪܘܫܟܘܢ ܡܚܙܝ ܓܘܪܐܬ، ܡܠܝ ܡܢ ܚܐܪܬ، ܡܢܫܝ ܠܗ ܕܥܒܪ ܚܫܟܢܐ، ܚܘܪ ܠܥܬܝܕܢ ܫܘܩܢܐ ܪܘܓܢܐ. ܡܢܫܝ ܠܗ ܕܥܒܪ ܚܫܟܢܐ، ܚܘܪ ܠܥܬܝܕܢ ܫܘܩܢܐ ܪܘܓܢܐ. ܗܝܟ ܠܐ ܚܫܒܬ ܡܢ ܡܠܬ ܦܪܝܩܐ ܝܘܚ، ܓܦܢ ܗܘܝܐ ܝܠܗ ܗܒܣ، ܚܕܐ ܓܗܐ ܦܬܚܚ ܕܪܥܢܢ، ܓܡܥܚ ܟܠܗ ܒܘܪܒܙܝ، ܒܘܪܒܙܝ، ܚܕܐ ܓܗܐ ܦܬܚܚ ܕܪܥܢܢ، ܓܡܥܚ ܟܠܗ ܒܘܪܒܙܝ، ܒܘܪܒܙܝ. ܪܘܫܟܘܢ ܡܚܙܝ ܓܘܪܐܬ، ܡܠܝ ܡܢ ܚܐܪܬ، ܡܢܫܝ ܠܗ ܕܥܒܪ ܚܫܟܢܐ، ܚܘܪ ܠܥܬܝܕܢ ܫܘܩܢܐ ܪܘܓܢܐ. ܡܢܫܝ ܠܗ ܕܥܒܪ ܚܫܟܢܐ، ܚܘܪ ܠܥܬܝܕܢ ܫܘܩܢܐ ܪܘܓܢܐ. ܒܘܪܒܙܝ ܒܕܘܢܝܐ ܐܪܒܥܐ ܒܢܝܬܐ، ܐܝܢܐ ܠܐ ܝܘܚ ܬܠܝܩܐ ܕܠܝܬܠܢ ܡܪܬܐ، ܐܦܢ ܫܘܪܫܝ ܕܝܗ ܒܪܘܢܐ ܕܐܘܡܬܐ، ܡܪܝܡ ܠܗ ܐܬܐ ܕܐܝܡ ܡܢܪܢܬܐ. ܣܘܓܘܠܬܝ ܝܡܝ ܡܪܥܫ ܠܝ ܡܫܢܬܐ، ܚܡܙܪܚ ܟܕ ܫܡܫܐ ܚܪܬܐ ܕܩܕܡܬܐ، ܣܦܪ ܒܬ ܐܙܠܢ ܒܬ ܕܥܪܢ ܒܝܬܐ، ܒܬܪ ܓܡܥܢ ܡܠܬܝ. ܫܠܡܐ ܠܘܟܘܢ ܐܪ̈ܚܢ ܚܒܝܒ̈ܐ. ܩܒܘܠܐ ܝܘܚ ܒܫܝܢܐ ܠܛܘܒܬܢܘܬܐ ܡܪܝ ܓܝܘܪܓܝܣ ܨܠܝܒܐ، ܡܝܛܪܦܘܠܝܛܐ ܘܩܐ ܝܘܡܐ ܦܛܪܝܪܟܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܥܝܪܩ ܘܪܘܣܝܐ. ܪܒܝ ܝܘܢܕܡ ܟܢܐ، ܢܛܪ ܪܙܐ ܓܘܢܝܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܪܫ ܣܕܪܐ ܕܪܦܝܕܝܢ ܬܚܠܘܦܝܐ ܒܦܪܠܡܢ ܕܥܝܪܩ. ܕܟܬܘܪ ܠܝܢܪܕ ܗܘܠ ܝܥܩܘܒ، ܡܕܝܠܢܐ ܒܡܪܥܐ ܕܠܒܐ ܡܢ ܦܢܝܬܐ ܕܫܝܦܪܕ، ܐܢܓܠܬܪܐ. ܡܩܠܣ̈ܐ ܩܫܝܫ̈ܐ، ܡܡܬܠܢ̈ܐ ܕܓܒ̈ܐ ܘܫܘܬܐܣ̈ܐ ܐܘܡܬܢܝ̈ܐ ܘܐܬܪܢܝ̈ܐ، ܘܟܠܗ ܡܛܝܒ̈ܐ ܒܙܘܝܚܐ ܕܥܐܕܐ ܕܐܟܝܬܘ، ܪܫ ܫܢܬܐ ܒܒܠܝܬܐ ܐܬܘܪܝܬܐ ܕ6762. ܒܪܘܟܐ ܝܘܚ ܩܬܘܟܘܢ ܘܠܒܢܝ̈ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ ܒܥܝܪܩ ܘܒܟܠܗ ܬܒܝܠ ܒܕܐܗܐ ܙܘܝܚܐ ܪܒܐ، ܒܣܒܪܐ ܕܗܘܝܐ ܫܢܬܐ ܚܕܬܐ ܕ6762، ܫܢܬܐ ܕܚܘܒܐ ܘܚܘܝܕܐ ܘܫܘܫܛܐ ܘܫܠܡܐ ܩܐ ܟܠ ܒܢܝ̈ ܥܡܢ ܘܩܐ ܨܒܘܬܢ ܐܘܡܬܢܝܬܐ ܩܕܝܫܬܐ. ܐܪ̈ܚܢ ܚܒܝܒ̈ܐ، ܒܫܪܚ ܠܗ ܙܘܝܚܢ ܒܕܣܬܐ ܡܢ ܒܕܘܩܐ ܕܚܡܘܪܒܝ ܠܡܪܡܬܐ ܕܐܬܐ ܕܐܬܪܢ ܘܕܐܘܡܬܢ. ܒܛܠܒܐ ܝܘܢ ܡܢ ܟܠܘܟܘܢ ܟܠܝܬܘܢ ܩܐ ܡܪܡܬܐ ܕܐܬܐ. أعزائنا الحضور، نبدأ احتفالنا مع مجموعة من كشافة حمورابي لرفع علم وطننا وأمتنا. يرجى من الحضور الكرام الوقوف أثناء مراسيم رفع العلم. ܒܣܝܡܐ ܪܒܐ. ܩܒܠܚ ܒܫܝܢܐ ܠܟܫܝܪܬܐ ܗܢܐ ܐܕܘܪ ܡܢ ܫܒܟܐ ܕܢܫ̈ܐ ܥܝܪܩܝ̈ܬܐ. نرحب بالناشطة هناء أدور من شبكة النساء العراقيات. ܫܒܘܩ ܦܩܕ ܛܘܒܬܢܘܬܐ ܕܡܪܝ ܓܝܘܪܓܝܣ ܨܠܝܒܐ ܠܒܪܟܬܐ ܕܪܫܐ ܕܫܢܬܐ ܚܕܬܐ. ليتفضل سيادة المطران ܡܪܝ ܓܝܘܪܓܝܣ ܨܠܝܒܐ ليقدم التهنئة بمناسبة رأس السنة الجديدة. ܡܝܩܪ̈ܐ، ܡܝܩܪ̈ܬܐ، ܫܠܡܐ ܕܡܪܝܐ ܥܡܘܟܘܢ. ܩܕܡ ܫܪܢ ܚܕܟܡܐ ܓܪ̈ܓܐ ܕܡܘܠܚܡܐ ܝܘܢ ܩܐ ܕܐܗܐ ܦܪܣܬ ܕܐܗܐ ܙܘܝܚܐ. ܒܥܝܢ ܡܡܛܢ ܩܐ ܕܝܘܟܘܢ ܫܠܡܐ ܘܒܘܪ̈ܟܬܐ ܕܗܘ ܡܠܝܐ ܩܕܝܫܘܬܐ ܡܪܝ ܕܢܚܐ. ܘܒܪܟܬܐ ܒܐܗܐ ܙܘܝܚܐ، ܦܪܣܬ ܫܢܬܐ ܐܬܘܪܝܬܐ ܚܕܬܐ. ܩܒܠܘܢ ܫܠܡܐ ܘܒܘܪ̈ܟܬܐ ܕܩܕܝܫܘܬܐ. ܡܘܚܒ̈ܝ، ܒܢܘܢ̈ܐ ܘܒܢܬ̈ܐ ܕܐܘܡܬܐ ܐܫܘܪܝܬܐ، ܒܪܘܟܐ ܝܘܢ ܩܐ ܟܠܝܗܝ ܐܬܘܪ̈ܝܐ ܒܬܒܝܠ، ܘܦܪܝܫܐܝܬ ܩܐ ܗܘ ܡܠܝܐ ܩܕܝܫܘܬܐ ܡܪܝ ܕܢܚܐ ܪܘܝܥܝܐ، ܩܬܘܠܝܩܐ ܦܛܪܝܪܟܐ، ܥܡ ܟܠܝܗܝ ܐܚܘܢܘ̈ܬܝ ܥܠܢ̈ܐ ܚܣܝ̈ܐ، ܩܠܣ̈ܐ، ܟܗܢ̈ܐ، ܡܫܡܫܢ̈ܐ، ܩܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܐܬܘܪܝܐ، ܩܐ ܟܠܗ ܡܫܝܚܝ̈ܐ ܒܬܒܝܠ. ܦܪܣܬ ܙܘܝܚܐ ܒܫܢܬܐ ܐܫܘܪܝܬܐ ܚܕܬܐ، 6762. ܒܛܠܒܐ ܝܘܢ ܡܢ ܡܪܝܐ ܐܠܗܐ ܚܝܠܬܢܐ ܘܡܪܚܡܢܐ ܕܡܫܪܐ ܪ̈ܚܡܗ ܘܒܘܪ̈ܟܬܗ ܫܡܝܢ̈ܐ ܥܠ ܒܢܘܢ̈ܐ ܕܥܡܢ ܐܫܘܪܝܐ، ܦܝܫ ܠܗܘܢ ܚܩܝܪ̈ܐ ܒܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܥܠ ܒܥܘܬܝܗܝ، ܬܝܒܘܬܝܗܝ، ܨܘܡܝܗܝ، ܡܟܝܟܘܬܐ ܕܡܠܟܝܗܝ ܒܢܝܢܘܐ ܡܕܝܢܬܐ، ܠܬܡܘܡܐ ܠܚܒܪܐ ܕܡܪܢ، ܠܚܒܪܐ ܕܐܠܗܐ، ܡܣܥܝܘܬܐ ܕܝܘܢܢ ܥܒܪܝܐ، ܩܐ ܢܛܪܬܐ ܕܡܕܝܢܬܝܗܝ ܢܝܢܘܐ ܓܘܪܬܐ. ܒܗܝܡܢܘܬܝܗܝ ܒܐܠܗܐ ܩܡ ܚܩܪ ܠܗܘܢ ܡܫܝܚܐ. ܩܡ ܕܐܢܝ ܝܗܘܕܝ̈ܐ ܒܛܠܒܐ ܝܗܘܘ ܙܘܕܐ ܢܝܫܢܩ̈ܐ ܡܢ ܕܐܢܝ ܕܡܪܢ ܥܒܝܕܐ ܝܗܘܐ ܩܡ ܥܝܢܝܗܝ ܡܢ ܩܕܡ ܥܕܢܐ، ܡܘܢܚܣܐ ܠܗ ܘܐܡܝܪܗ: ܐܢܫ̈ܐ ܢܝܢܘܝ̈ܐ ܒܬ ܩܝܡܝ ܒܕܝܘܢ ܥܡ ܕܐܗܐ ܐܘܓܓ، ܒܬ ܥܒܕܝ ܠܗ ܡܪܐ ܓܢܗܐ، ܣܒܒ ܐܢܝ ܬܘܒ ܠܗܘܢ ܒܟܪܘܙܘܬܐ ܕܝܘܢܢ، ܗܐ ܒܘܫ ܓܘܪܐ ܡܢ ܝܘܢܢ ܐܝܬ ܠܐܟܐ. ܡܬܝ 12:41. 6762 ܫܢ̈ܐ ܥܒܝܪܗܘܢ ܥܠ ܕܐܗܐ ܥܡܐ ܕܐܠܗܐ ܫܕܘܪܐ ܝܠܗ ܠܡܠܟܗ ܡܢ ܒܒܠ ܘܡܢ ܢܝܢܘܐ، ܠܬܠܘܡܐ ܠܡܠܟ̈ܐ ܕܝܣܪܝܠ، ܐܢܝ ܕܒܥܒܕܐ ܝܗܘܘ ܒܝܫܬܐ ܒܥܝܢܐ ܕܡܪܝܐ. ܐܝܟ ܕܦܝܫܐ ܝܠܗ ܡܘܕܟܪܬܐ ܓܘ ܐܘܪܝܬܐ، ܘܡܢܝܗܝ ܡܕܟܪܚ ܓܘ ܩܦܠܐܘܢ 17 ܡܢ 2 ܕܡܠܟ̈ܐ ܕܒܐܡܪܐ ܝܠܗ: ܒܫܢܬܐ 12 ܠܐܚܙ ܡܠܟܐ ܕܝܗܘܕܐ، ܗܘܐ ܠܗ ܗܘܫܥ ܒܪܘܢܐ ܕܐܠܐ ܒܫܡܪܝܢ، ܗܘܐ ܠܗ ܡܠܟܐ ܥܠ ܝܣܪܝܠ 9 ܫܢ̈ܐ. ܥܒܕ ܠܗ ܒܝܫܬܐ ܒܥܝܢܐ ܕܡܪܝܐ، ܣܝܩ ܠܗ ܥܠܗ ܫܠܡܢܣܪ ܡܠܟܐ ܕܐܬܘܪ، ܗܘܐ ܠܗ ܐܠܗ ܗܘܫܥ ܪܓܐ. ܡܘܚܒ̈ܝ، ܐܗܐ ܥܡܐ ܐܫܘܪܝܐ ܩܘܒܠ ܠܗ ܠܡܫܝܚܝܘܬܐ ܡܢ ܒܬܪ ܕܗܡܘܢܐ ܝܠܗ ܒܡܫܝܚܐ، ܠܐ ܚܙܝܬܘܗܝ ܒܕܪܐ ܩܕܡܝܐ. ܛܘܒܐ ܠܕܐܢܝ ܕܠܐ ܚܙܐ ܠܗܘܢ ܐܠܝ ܘܗܘܡܢ ܠܗܘܢ. ܐܝܟ ܦܘܢܝܐ ܕܝܫܘܥ ܡܫܝܚܐ ܩܐ ܡܠܟܐ ܐܒܓܪ ܐܘܪܗܝܐ، ܗܘ ܕܗܘܡܢ ܠܗ ܒܡܫܝܚܐ ܕܠܐ ܚܙܝܬܘܗܝ، ܦܝܫ ܠܗ ܒܘܣܡܐ ܡܢ ܡܪܥܐ ܕܐܝܬ ܗܘܐ ܠܗ ܒܝܕ ܡܪܝ ܐܕܝ ܫܠܝܚܐ. ܩܘܒܠ ܠܗ ܠܡܫܝܚܝܘܬܐ ܗܘ ܟܠܗ ܡܕܝܢܬܐ. ܗܕܟܐ ܡܠܟܘܬܐ ܙܥܘܪܬܐ ܕܐܘܪܗܝ ܦܝܫܬܐ ܝܠܗ ܚܘܫܒܢܬܐ ܓܘ ܬܫܥܝܬܐ ܕܡܫܝܚܝܘܬܐ، ܗܝ ܡܠܟܘܬܐ ܩܕܡܝܬܐ ܩܘܒܠ ܠܗ ܠܡܫܝܚܝܘܬܐ ܪܘܫܡܐܝܬ، ܪܘܫܡܐܝܬ ܡܢ ܕܪܐ ܩܕܡܝܐ ܕܡܫܝܚܝܘܬܐ. ܘܓܘ ܐܘܪܗܝ ܦܝܫܠܗ ܡܘܬܒܐ ܟܐܦܐ ܕܩܘܪܢܝܬܐ ܕܥܕܬܐ ܕܡܕܢܚܐ، ܘܬܡܐ ܦܝܫܠܗ ܡܛܘܟܣܐ ܛܟܣܐ ܕܪ̈ܙܐ ܩܕܝܫ̈ܐ ܒܝܕ ܡܪܝ ܐܕܝ ܘܡܪܝ ܡܪܝ ܡܬܠܡܕܢ̈ܐ ܕܡܕܢܚܐ، ܘܗܠ ܐܕܝܘܡ ܝܘܡܐ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܟܐ ܡܛܟܣܐ ܒܝܗ. ܡܘܚܒ̈ܝ، ܒܐܗܐ ܦܪܣܬ ܙܘܝܚܐ ܒܫܢܬܐ ܐܫܘܪܝܬܐ ܚܕܬܐ، ܬܟܪܚ ܠܗܘܢ ܡܠܟܢ ܘܣܗܕܢ ܘܩܕܝܫܢ، ܘܡܫܬܚ ܠܟܪܡܢܢ ܕܚܕܝ ܛܥܘܢܝܬܢ. ܡܘܚܒ̈ܝ، ܨܦܝܝ ܝܠܗ ܕܐܗܐ ܚܕܘܬܐ ܒܫܢܬܐ ܐܫܘܪܝܬܐ ܚܕܬܐ ܦܝܫܐ ܡܣܘܩܠܬܐ ܒܙܘܝܚ̈ܐ، ܙܡܪ̈ܝܬܐ ܐܘܡܬܢܝ̈ܐ. ܐܝܢܐ ܥܡ ܕܐܗܐ ܟܠܗ ܪܒܐ ܐܢܢܩܝܬܐ ܝܠܗ ܗܕܟܐ ܙܘܝܚ̈ܐ ܦܝܫܝ ܡܓܘܫܡܢ̈ܐ ܒܥܒܕ̈ܐ ܛܒ̈ܐ ܐܢܢܩܝ̈ܐ ܘܡܘܬܪ̈ܢܐ، ܕܒܝܗܝ ܡܨܚ ܚܡܚ ܘܢܛܪܚ ܘܡܩܘܝܚ ܠܐܗܐ ܫܝܫܠܬܐ ܐܘܡܬܢܝܬܐ ܕܦܝܫܠܗ ܒܘܗܪܢܬܐ ܒܗܝܡܢܘܬܐ ܡܫܝܚܝܬܐ ܕܟܝܬܐ، ܕܠܐ ܗܘܝܐ ܐܚܟܝ ܚܝܚ ܓܘ ܚܠܡܐ ܕܕܥܒܪ، ܐܝܢܐ ܥܠܢ ܝܠܗ ܦܠܚܚ ܒܚܡ، ܚܘܒܐ، ܗܝܡܢܘܬܐ، ܡܟܝܟܘܬܐ، ܟܫܝܪܘܬܐ، ܚܟܝܡܘܬܐ، ܩܐ ܢܛܪܬܐ ܕܗܘ ܕܥܒܪ ܚܩܝܪܐ، ܒܡܩܘܝܬܐ ܕܩܐܡ ܕܝܢ، ܕܗܘܐ ܚܕ ܕܥܒܪ ܚܩܝܪܐ ܘܡܪܐ ܝܘܬܪܢܐ ܩܐ ܕܥܬܝܕ ܕܝܢ. ܣܒܒ ܗܝܡܢܘܬܐ ܒܚܦܠ ܢܝܫܐ، ܕܠܐ ܦܘܠܚܢ̈ܐ ܛܒ̈ܐ ܘܡܘܬܪ̈ܢܐ ܡܝܬܐ ܝܠܗ. ܡܘܚܒ̈ܝ، ܐܚܢܢ ܓܘ ܨܠܘ̈ܬܢ ܟܐ ܛܠܒܚ ܡܢ ܐܠܗܐ ܢܛܪ ܠܐܘܡܬܢ. ܝܥܢܝ ܐܝܬܠܢ ܚܕܐ ܒܥܘܬܐ ܠܐ ܛܠܩܚ ܘܠܐ ܦܫܪܚ. ܝܥܢܝ ܐܝܬܠܢ ܚܕܐ ܣܢܝܩܘܬܐ ܕܐܠܗܐ ܡܪܚܩ ܡܢܢ ܟܠ ܕܪܕܐ ܘܡܪܥܐ ܕܩܝܕ ܒܝܢ. ܗܪ ܒܕܡܘܬܐ ܕܗܝ ܣܢܝܩܘܬܐ، ܕܗܘ ܪܒ ܐܡܐ ܪܗܘܡܝܐ، ܕܝܠܘ ܝܢ ܪܝܓܘ، ܫܦܝܠܐ ܝܗܘܐ ܘܢܦܝܠܐ ܝܗܘܐ ܓܘ ܫܘܝܬܐ ܕܡܪܥܐ ܘܪܒܐ ܓܢܓܘܪܐ ܝܗܘܐ. ܐܝܡܢ ܕܫܡܥ ܠܗ ܒܘܬ ܡܫܝܚܐ ܒܐܬܝܐ، ܐܡܝܪܗ: ܡܪܝ، ܪܝܓܝ ܒܫܘܝܬܐ ܝܠܗ ܫܦܝܠܐ ܘܪܒܐ ܓܢܓܘܪܐ ܝܠܗ. ܡܫܝܚܐ ܐܡܝܪܗ: ܒܬ ܐܬܢ ܘܒܣܡܢ ܠܗ. ܐܝܢܐ ܪܒ ܐܡܐ ܐܡܝܪܗ: ܠܐ ܡܪܝ، ܠܐ ܝܘܢ ܚܫܝܚܐ ܥܒܪܬ ܓܘ ܒܝܬܝ. ܐܝܢܐ ܐܢܐ ܗܡܘܢܐ ܝܘܢ ܐܝܬܠܘܟ ܚܝܠܐ ܘܫܘܠܛܢܐ، ܕܐܢ ܡܢ ܠܐܟܐ ܐܡܪܬ ܩܐ ܝܠܝ ܒܣܘܡ، ܒܬ ܒܣܡ. ܡܫܝܚܐ ܥܘܓܒ ܠܗ ܒܝܗ. ܡܫܝܚܐ ܥܘܓܒ ܠܗ ܗܝܡܢܘܬܐ ܕܗܘ ܪܒ ܐܡܐ ܘܐܡܝܪܗ: ܐܦ ܓܘ ܝܣܪܝܠ ܠܐ ܡܘܫܟܚ ܠܝ ܐܝܟ ܕܐܗܐ ܗܝܡܢܘܬܐ. ܘܐܡܝܪܗ ܩܐ ܕܗܘ ܪܒ ܐܡܐ: ܚܘܫ، ܗܘܝܐ ܠܘܟ ܐܝܟ ܗܝܡܢܘܬܘܟ. ܐܝܡܢ ܕܡܛܐ ܠܗ ܠܒܝܬܗ، ܚܙܐ ܠܗ ܠܝܠܐ ܒܣܝܡܐ. ܡܘܚܒ̈ܝ، ܒܘܩܪܐ ܒܐܬܝܐ ܝܠܗ: ܡܘܕܝ ܡܘܚܙܐ ܠܗ ܗܘ ܪܒ ܐܡܐ ܪܗܘܡܝܐ ܕܡܪܢ ܡܫܝܚܐ ܥܘܓܒ ܠܗ ܒܝܗ ܘܬܘܡܡܐ ܠܗ ܒܥܘܬܗ؟ ܐܪܒܥܐ ܕܝܠܝܬ̈ܐ ܡܘܚܙܝܐ ܠܗ: ܚܘܒܐ، ܗܝܡܢܘܬܐ ܨܦܝܬܐ، ܡܟܝܟܘܬܐ، ܚܟܝܡܘܬܐ، ܥܩܠܕܪܘܬܐ. ܗܝܡܢܘܬܐ ܗܘܡܢ ܠܗ، ܐܗܐ ܒܬ ܒܣܡ ܠܗ ܝܠܗ. ܘܗܘ ܚܕ ܪܒ ܐܡܐ، 12 ܒܙܐ ܦܠܚ ܗܘܐ ܕܐܝܕܗ، ܚܕ ܐܢܫܐ ܡܝܘܩܪܐ ܪܡܐ، ܐܝܢܐ ܓܢܗ ܡܘܟܦܐ ܠܗ ܩܐ ܡܫܝܚܐ. ܠܐ ܝܘܢ ܚܫܝܚܐ ܕܥܒܪ ܓܘ ܒܝܬܝ. ܗܘܐ ܠܗ ܚܟܝܡܐ، ܥܩܠܕܪ. ܐܡܝܪܗ ܐܗܐ ܐܝܬܠܗ ܚܝܠܐ ܘܫܘܠܛܢܐ ܠܟܠ ܡܪܥܐ ܘܪܘܚܐ ܒܝܫܬܐ ܦܠܛ ܠܗܘܢ. ܐܝܟ ܕܐܢܐ ܐܝܬܠܝ ܫܘܠܛܢܐ ܠ100 ܦܠܚ̈ܐ، ܐܡܪܢ ܩܐ ܕܐܗܐ ܚܘܫ ܝܙܠ ܬܐ ܝܬܐ ܥܒܘܕ ܐܝܟܐ ܝܘܬ، ܐܦ ܐܗܐ ܐܝܬܠܗ ܗܘ ܫܘܠܛܢܐ ܠܟܠ ܡܪܥܐ ܘܟܠ ܪܘܚܐ ܒܝܫܬܐ. ܗܕܟܐ ܐܦ ܐܚܢܢ ܝܐ ܡܘܚܒ̈ܝ، ܐܢ ܒܥܝܚ ܕܡܩܘܚ، ܡܩܘܝܚ ܠܥܡܘܕܐ ܕܐܘܡܬܢ، ܘܒܪܓܫܐ ܝܘܚ ܕܐܝܬܠܢ ܣܢܝܩܘܬܐ ܩܐ ܢܛܪܬܐ ܕܐܝܬܘܬܢ، ܠܐ ܡܪܥܚ ܘܠܐ ܛܠܩܚ ܘܠܐ ܦܫܪܚ، ܘܠܐ ܥܠܢ ܡܚܙܚ ܐܢܝ ܕܝܠܝܬ̈ܐ ܕܡܪܢ ܡܫܝܚܐ ܥܓܒ ܒܝܢ ܘܬܡܡ ܠܒܥܘܬܢ ܘܢܛܪܢ. ܚܘܒܐ، ܗܝܡܢܘܬܐ ܨܦܝܬܐ، ܡܟܝܟܘܬܐ ܘܚܟܝܡܘܬܐ. ܘܐܝܡܢ ܕܒܛܠܒܐ ܝܘܚ ܕܩܒܠܚ ܘܡܛܚ ܠܚܕ ܦܠܢ ܢܝܫܐ ܐܘܡܬܢܝܐ، ܓܪܓ ܝܕܥܚ ܕܐܟܝ ܛܠܒܚ. ܘܐܢ ܠܐ ܝܕܥܚ ܕܐܟܝ ܦܠܚܚ ܘܕܐܟܝ ܛܠܒܚ، ܒܥܘܬܢ ܠܐ ܦܝܫܐ ܫܡܝܥܬܐ ܘܠܐ ܦܝܫܐ ܩܘܒܠܬܐ. ܡܘܚܒ̈ܝ، ܒܫܩܠܐ ܝܘܢ ܠܐܗܐ ܦܪܣܬ ܘܒܫܡܐ ܕܐܬܘܪ̈ܝܐ ܒܢܘܢ̈ܐ ܕܥܕܬܐ ܕܡܕܢܚܐ ܒܒܓܕܕ ܘܟܠܗ ܥܝܪܩ، ܕܡܩܪܘܒܢ ܩܘܒܠܛܝܒܘܬܐ ܪܒܬܐ ܩܐ ܕܐܢܝ ܫܘܬܐܣ̈ܐ ܐܢܫܝ̈ܐ ܡܥܕܪܢ̈ܐ ܒܐܢܝ ܗܝܪ̈ܝܬܐ ܕܡܩܪܘܒܐ ܝܢܐ ܩܐ ܬܡܡܬܐ ܕܣܢܝܩܘܝܬܘܟܘܢ. ܘܩܘܒܠܛܝܒܘܬܐ ܪܒܬܐ ܩܐ ܕܐܢܝ ܦܪ̈ܨܘܦܐ ܙܥܘܪ̈ܐ ܘܓܘܪ̈ܐ ܡܢ ܒܢܘܢ̈ܐ ܕܥܕܬܢ ܘܐܘܡܬܢ ܕܒܚܝܐ ܝܢܐ ܒܐܬܪ̈ܘܬܐ ܦܪ̈ܝܫܐ، ܕܡܚܙܘܝܐ ܝܢܐ ܚܘܒܝܗܝ ܡܫܝܚܝܐ ܘܡܓܫܡܘܢܐ ܝܢܐ ܠܐܘܡܬܢܝܘܬܝܗܝ ܐܬܘܪܝܬܐ.